ເລີກງານມື້ນີ້ຄືມີຄວາມສຸກແທ້ ວ່າເມຍວ່າເມື່ອຍໆ ມື້ນີ້ດຽວຊິຈັດໃຫ້ຈັກຂວດໜຶ່ງ ພໍໄດ້ເຊົາເມື່ອຍວ່າຊັ້ນ. ໂອ້ຍ ຍິ້ມເປີຍເລີຍ. ບັນຍາກາດມື້ນີ້ກໍດີອີກ ຈັ່ງຫາກຝົນຕົກລິນຕັ້ງແຕ່ທ່ຽງນະ ຈົນຮອດເວລາເລີກງານຍັງບໍ່ທັນເຊົາລິນຢູ່. ບັນຍາກາດກໍດີ ກັບເຂົ້າກໍແຊບລະມື້ນີ້. ໂອ້ຍ ມີຄວາມສຸກຄັກ ກິນເຂົ້າກໍແຊບ ກິນຫຍັງກໍແຊບ. ມື້ນີ້ເມຍກໍດີດີ ຮູ້ຈັກວ່າເມື່ອຍກໍຫານັ້ນຫານີ້ມາໃຫ້ກິນ. ໂອ້ຍ ຫາໄດ້ດີກວ່ານີ້ບໍ່ມີອີກແລ້ວລະ ເມຍດີປານນີ້. ຮູ້ວ່າຜົວເມື່ອຍ ບາງມື້ຜົມປວດນັ້ນປວດນີ້ ນາງກໍນວດໃຫ້ເດີ. ເຫັນວ່າເມຍຜົມຈັ່ງຊີ້ກໍດູແລຜົວດີຢູ່ເດ. ກັບເຂົ້າມື້ນີ້ກໍບໍ່ໄດ້ມີແຕ່ສົ້ມຕຳກັບຄໍໝູຍ່າງເດີ ມີຕົ້ມຍຳທະເລມາສົດຮ້ອນໆພ້ອມ. ບັນຍາກາດຝົນຕົກລິນຫຼັງເລີກງານ ໄດ້ໄປໜຶ່ງຂວດ. ບັນຍາກາດດີ ກັບເຂົ້າແຊບ ເຂົ້າກັນດີຄັກ. ໃຊ້ເວລາພຽງແປັບດຽວກະເບິດທຸກຢ່າງເລີຍຄັບ ບໍ່ວ່າແຕ່ກັບເຂົ້າ ບໍ່ວ່າຊິແນວແກ້ເມື່ອຍ. ຮອດຫ້ອງນີ້ຕາຊິລອຍແດ່ຈັກໜ່ອຍ. ຜົມກໍບໍ່ຄ່ອຍກິນດອກຄັບ ດົນໆຜົມຊິກິນເທື່ອໜຶ່ງ ບໍ່ໄດ້ວ່າເປັນຄົນກິນຈັດຫັ້ນນາ. ອາທິດໜຶ່ງເທື່ອໜຶ່ງ ຫຼືອາທິດໜຶ່ງສອງເທື່ອຈັ່ງຊີ້ ຫຼືສາມມື້ເທື່ອ ກໍແລ້ວແຕ່ມື້ຫັ້ນນາ. ມາຮອດຫ້ອງນາງວ່າ ໂອ້ຍ ໜ້າໂຊມ ໜ້າມີແຕ່ສິວລະຊ່ວງນີ້ ມານີ້ ມານີ້ ຊິບຳລຸງໃຫ້ ນັ້ນ. ເມຍຜົມດູແລຜົມດີແທ້ເດີ ເຫັນວ່າຈັ່ງຊີ້ກໍໄດ້. ຄອຍດູແລ ຄອຍເອົາໃຈໃສ່ຜົມຕະຫຼອດ ຄອຍເປັນກຳລັງໃຈໃຫ້ຜົມ ເວລາຜົມເມື່ອຍ ເວລາຜົມທໍ້ ເວລາຜົມເຮັດງານຫຼາຍໆ ເມື່ອຍຈັ່ງຊີ້ ນາງກໍມາເປັນກຳລັງໃຈໃຫ້ຜົມຄືກັນ.